ສະບາຍດີພີ່ນ້ອງ ມາຮອດນາສາວສຸພານີ ເພິ່ນບໍ່ເຫັນຄົນ ໄປໃສນ້ອບາດນີ້ ມີແຕ່ເຕົາຮ້າງບາດນີ້. ມີແຕ່ເຕົາຮ້າງພີ່ນ້ອງເອີຍ ບໍ່ເຫັນຄົນຊ້ຳ ໄປທາງໃດເດ? ສວນເຂົ້າໂພດເຂົາເຈົ້າ ໂອ້ຍ ຫຼາຍ. ມາກົ້ນເຫຍື່ອເດືອນກ່ອນ ໃສ່ເບັດ ປ່ຽນມື້ແລງ. ຮອດສວນຢາງສາວສຸປານີແລ້ວພີ່ນ້ອງ. ເພິ່ນໄປໃສມື້ນີ້? ກຣີດຢາງແຕ່ເດິກໆ ວ່າຊັ້ນ. ນີ້ເພິ່ນກຣີດແຕ່ເດິກໆ. ຈັກຂາຍຢາງ ວ່າຈັກໄປຮ້ອງເພງ ສ່ຳຊິເອົາເງິນ. ພຸ້ນ ມີຢູ່ຫຼາຍຮ້ອຍຕົ້ນຢູ່ເດ້ພຸ້ນ. ອັນນີ້ຂາຍບໍ່ອອກບໍ່ ຕົວເກົ່າມັນ? ຊິແມ່ນເອົາກ້ອນນັ້ນໄປຂາຍເນາະພີ່ນ້ອງ. ຄືຖິ້ມແທ້ ມັນເສຍບໍ່? ສົງໄສມັນເສຍແລ້ວ. ນີ້ ມັນໂຕ່ງໃໝ່ນີ້. ອັນນັ້ນກໍຖິ້ມແລ້ວ. ໂອ້ ອັນນີ້ສົງໄສໂຕ່ງມື້ເຊົ້ານີ້. ນີ້ຮອຍມັນຍັງຍ້ອຍ ຮອຍກຣີດໃໝ່ໆ. ມື້ນີ້ຊິມາໃສ່ເບັດອ່ຽນພີ່ນ້ອງ. ເບັດອ່ຽນກໍຄືເບັດ ຄືປາໄຫຼ. ນີ້ມາຮອດຊົນລະປະທານແລ້ວ. ໂອ້ ປາຫຼາຍຢູ່ເດ້. ຊົນປະທານບ້ານນາຈິກ. ນີ້ ບ່ອນລະບາຍນ້ຳພີ່ນ້ອງ ຍາມຝົນລະບາຍນ້ຳ ປາດໂທ້ ປາຄໍ່ ບ່ອນຖ້ຳໂລດ. ອັນນີ້ເປັນບ່ອນລະບາຍນ້ຳ ຕອນໜ້າຝົນນະ ນ້ຳມັນລົງນີ້. ໜອງນີ້ກໍກວ້າງເດ້ພີ່ນ້ອງເອີຍ ເດ້ ໃສ່ເຫຍື່ອ ໃສ່ເຫຍື່ອເດືອນພີ່ນ້ອງ ນີ້ ເບັດເຮົາບໍ່ມີຄັນເດ້ ເຮົາຊິເຮັດເບັດເປັນສາຍແນວນີ້ພີ່ນ້ອງ ນີ້ ຊິເອົາແບບນີ້ໃສ່ ໃສ່ໄປຕາມປ່າຫຍ້າ. ອັນນີ້ຊົນປະທານ ອັນນີ້ນີ້ ອາຍຸປະມານ 100 ກວ່າປີເດ້ພີ່ນ້ອງ ອັນນີ້ນະ ໄດ້ຍິນແຕ່ຜູ້ເຖົ້າເວົ້າສູ່ຟັງ ອັນນີ້ເປັນຂອງຝຣັ່ງເຮັດ ຝຣັ່ງ ແຕ່ຄາວແຕ່ກີ້ ເພິ່ນຊິສ້າງເມືອງບໍ່ຈັກແຫຼະແຕ່ກີ້ ເພິ່ນເລີຍມາເຮັດໜອງນ້ຳໃຫຍ່ ອ່າງເກັບນ້ຳນະ ອັນນີ້ນະ. ຢູ່ຝັ່ງພຸ້ນຊິມີເດີ່ນບິນເດ້ພີ່ນ້ອງ ເດີ່ນເຄື່ອງບິນລົງທາງພຸ້ນ ເພິ່ນເລົ່າໃຫ້ຟັງດອກວ່າ ສົງໄສເພິ່ນຊິຕັ້ງເມືອງນະ ສະໄໝກ່ອນ ເພິ່ນຢາກເຮັດອ່າງເກັບນ້ຳບັກໃຫຍ່ ຄາວຝຣັ່ງ ເພິ່ນເລົ່າສູ່ຟັງ. ປາກໍຫຼາຍ ບ່ອນບໍ່ເບ້ຍ ບໍ່ເບ້ຍຢູ່ ບໍ່ໄດ້ມາໃສ່ດົນເລີຍ ຫຼາຍປີແລ້ວພີ່ນ້ອງ. ພຸ້ນນະ ເຮົາຊິຍ່າງມາທາງພຸ້ນລະ. ເລິກກໍປະມານຖ້ວມຫົວ. ນ້ຳໃສໃສ. ໂອ້ຍ ເປືອກຫອຍ ນີ້ ອຽນຫຼາຍເດ້ ອຽນ ໃສ່ແຕ່ເກົ່າກໍພໍໄດ້ຢູ່ເດ້. ນີ້ ເຮົາຊິໃສ່ຕາມປ່າຫຍ້ານີ້ ໃສ່ແລ້ວກໍໝາຍໄວ້ ໃຫ້ຈື່ໝ່ອງໃສ່ໄວ້ພີ່ນ້ອງ. ເຮົາຊິຍ່າງໄປຕາມນີ້ແຫຼະນີ້ ນີ້ ໂອ້ ປາ ມີແຕ່ປາຄໍ່ພີ່ນ້ອງ ໂຕບັກໃຫຍ່ ບັກໃຫຍ່. ເຮົາຊິເລີ່ມຈາກນີ້ ໄປພຸ້ນ ພຸ້ນ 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 ເບັດປະມານ 80 ຫຼັງ ໃສ່ໄປເລື້ອຍໆ ທາງພຸ້ນແຫຼະ. ຄັນບໍ່ເບິດກໍຂ້າມໄປພຸ້ນ ຂ້າມຟາກໄປພຸ້ນກໍມີອີກ ໜອງໃຫຍ່ ຂ້າມໄປພຸ້ນອີກ. ນີ້ ນີ້ເບັດເຮົາ ບໍ່ມີຂາກ້ອງ ບໍ່ມີຜູ້ຈັບກ້ອງໃຫ້ພີ່ນ້ອງ. ນີ້ ເບັດເບີ 17 ເຮົາກໍຊິຜູກໄປຕາມປ່າຫຍ້າ ແຫວກໆອອກໃຫ້ມັນແປນທາງລຸ່ມ ກໍວາງເຫຍື່ອໄວ້. ໂອເຄພີ່ນ້ອງ ມື້ອື່ນຈະລຸ້ນກັນວ່າຊິໄດ້ຈັກໂຕ.